सत्यजित तू सुन कौन पाई बिना कारण मारिछु बिना कारण तू थोड़ा सांबादिकता आम खबर कागज रे बाहर करू अरे मु सत्यवंत जहाँ कहिछि सत्य सत्य कहिछि हम ये भणजा ये सत्य जुग नुह एटा पूरा कलि जुग हे बाबा तू जाइकी आम कथाटा सब मीडिया वाला रे फ्लैश करूछु तू आउ बंचिबुनी तू आज मरिबु अलबत मरिबु मीडिया वाला छाड़ी कि ना थाना रे जाई के एफआईआर लिखिछि ये तो गला हेले साबी ता घर आगर लेके फोपाड़ी दबा धरे जो देखीदे असुविधा साबी पाखक আজি আজি কাহিকি মো মনটা আজি বিচলিত হଉଛି মো শঙ্খা সিন্দুর গুড়াক আজি কাহিকি যে ফিকা পড়ুছি সে সূর্য যাহা কই যাইছে তাহা করি দেইনি তো না এ ঠাকুরে ଆପଣଙ୍କୁ ମୋ ସ୍ୱାମୀ ଲାଗିଲା ଠାକୁରେ ଯେମିତିକି ଅଘଟଣ ଘଟେ ନଥାଉ से भलरे भलरे मो पाखक फेरी आसते ठाकुरे ठीक अच्छे मु चाहे देखिक आसे से कितनी बाट है डरुली मुझे कथा को डरुली से कथा ही घटी जाए मो स्वामी को मारी मुझे स्वप्न देखी थी मो परिवार को नहीं निमिष मात्र चुरमार हो सारी कौन जे मु करी
ଶେଷରେ ମୋ ସ୍ୱାମୀକୁ ମାରିଦେଲୁ। ମୋ ସ୍ୱାମୀକୁ ନ ମାରିଲେ ତୁ କ'ଣ ମୋ ଭଣଜାକୁ ବାହା ହବୁ? ମାମୁଁ ଏ ଭଣଜା, ଆଉ ଗୋଟେ କାମ ବାକି ଅଛି। ହଁ ତା ମଥାରେ ସିନ୍ଦୁର ଲଗେଇବା। ହଁ ମଥାରେ ସିନ୍ଦୁର ଲଗେଇବା। ହଁ ଆଉ ଯଦି ଆମ କଥାଟା ଯଦି ନ ମାନିବ ତା ପେଟରେ ବଢୁଥିବା ଛୁଆଟାକୁ ନଷ୍ଟ କରିଦେବ। ନା ଦୟାକରି ତୁମେ ସେମିତି କରନି। ମୋ ସ୍ୱାମୀକୁ ତ ତୁମେ ମାରିଦେଲ, ଆଉ ଶେଷରେ ପେଟରେ ବଢୁଥିବା ଛୁଆଟା ତାହେଲେ ଆମ କଥା ମାନିବାକୁ ବାଧ୍ୟ। କ'ଣ ତୁମେ କ'ଣ କହିବାକୁ ଚାହୁଁଛ? କ'ଣ କରିବୁ? ସେଇ ରାଜା ଘରେ ଯାଇକି ଚାକରାଣୀ ହେଇ ରହିବୁ। ଆଉ ତା ଘର ଯଦି ତଥ୍ୟ ସମାଚାର ସବୁ ଆମକୁ ଦେବୁ। ନା କ'ଣ ମାମୁଁ? ଇଏ ଭଣଜା, ହଁ ତମ କଥା ଠିକ୍। ଇଏ ସାବିଲୁ, ତୁ ଜମାରୁ ଚିନ୍ତା କରନା। ଇଏ ମୋ ଭଣଜା ଟିକେ ବାଲୁଙ୍ଗା, ହେଲେ ଚିନ୍ତା କରନା, ସେ ତତେ ଭଲ ଖୁସିରେ ରଖିବ। ଇଏ ମା ଇଏ ତୋ ଛୁଆକୁ ବି କଷ୍ଟ ଦେବନି। ତୋ ସ୍ୱାମୀ ପୁରା ରାଜାଙ୍କ ଘରେ ଯାଇ କାମ କରୁଛି, ତୁ ବି ଯାଇ ତାଙ୍କ ଘରେ କାମ କରିବୁ। ଆଉ ସବୁ ଖବର ବାର୍ତ୍ତାଟା ଆମକୁ ଟିକେ ଜଣେଇ ଦେବୁ। ମୁଁ ଯଦି ଏମିତି କାମ କରିବି ତାହେଲେ ତୁମ ମନଟା ଶାନ୍ତି ପାଇବ ତ? ଶାନ୍ତି? ଆଉ ସେ କାମଟା କରିବାକୁ ପଡ଼ିବ। ହ୍ୟାଲୋ ଏ ସାବି, ଆଉ ଯଦି କାମଟା ନ କରିଛ ପେଟରେ ବଢୁଥିବା ସେ ଛୁଆଟାକୁ ନଷ୍ଟ କରିବ। ନା, ତୁମେ ମୋତେ ଯାହା କହିବ ତାହା ମୁଁ ନିଶ୍ଚୟ କରିବି। ହେଲେ ମୋ ସ୍ୱାମୀକୁ ତ ମାରିଦେଲ, ମୁଁ ତ ଏକୁଟିଆ ଅବଲା ଦୁର୍ବଳ ନାରୀଟିଏ। ଦୟାକରି ମୋ ସ୍ୱାମୀର ଶବ ସତ୍କାର ଟିକେ କରିଦିଅ। ମାମୁଁ ଇଏ ଭଣଜା, ହ୍ୟାଲୋ, ହଁ ଇଏ ଶବଟାକୁ ମୁଁ ବହିକି ନେଇ ଯାଉଛି। ତୁ ଟିକେ ମାଙ୍କ ସହିତ ଟିକେ ଗପ ସପ ହଉଥା। ଠିକ ଅଛି। মন জুড়ে প্রাণ জুড়ে আজি কাহা পাই মনে প্রজুতিলে তাকু পাখে পাই নাহি যেতে খোঁজুতিলে তাকু পাখে পাই নাহি মন ঝুড়ে আজি কাহা পাই যেতে খোঁজুতিলে তাকু পাখে পাই নাহি নবনাইনা ভাগি হুয়ে চুনা কহি তো আজি পানিনি কহি হুয়ে নাহি কান্দুতি গুণ বাহুনি एक मीठी प्रेम कहानी एक मीठी प्रेम कहानी एक मीठी प्रेम कहानी एक मीठी प्रेम कहानी एक मीठी